दर्शक मैंने जय जगन्नाथ आशा कर भगवान कृपार आपण मैंने सब हस खुशी भलि था मो छोट भिडियो देखुले गोटे लाइक कमेंट शेयर कर दिंतु आपण मान पाखे मोर छोट प्रार्थना आपण मान आशीर्वाद मो पटे रखु आपण मान भल पाई दिखाते ब्लॉग आगु जावाई सांग मैंने चुली लगे भात बसई धुआं हो धुआंटा सांग मैंने पास करनी कुआड़े कहीं घर ऊपर पाल पड़ी कुआड़े पास कर पारनी घरे धुआं हो आखि पड़ी रही भी हो नहीं कौन कर पाल न पकड़े हेनी घर सारा बस्ता हो भात हो सारे डाली करी आ कौन भजा करी ना आलू भर्ता ये सब हम सांग मैंने आज सका खाली चाह पीवा पड़ा चार पकई खाए कि ना मुड़ी फुड़ी ना खाली चाह पीची मो देह हाथ जमी थरुची भल लगुनि टे बसी जाऊँगी आपण मान सहित कथा होती मो देह भितर जमी थरुची पूरा खाली चाह ना आती देह हाथ दुर्बल लगे थरुची रोषे सारे जाकि भात मुठे लगे खाइबी बेबी आज स्कूल गलानी तापाई किसी नाला खायापी खाली मुड़ी एति दिरा था से कौन खाई बो आम चाह मुड़ी पे खाईदे तो बापा भी चाह मुड़ी पे खाईदे मो बड़ी नाला बेबी आउ जी था बेबी की देदेली खाली मुड़ी खाई कौन स्कूल जाओ गोटाए रोषे सारे जा खाइबा आ कि ना कहली कौन आणिकी देजे से कहले काम उपर पैसा मिलना कहीकि पलैले कड़ा देलेनी से पिलाटा खाली पेटे छाड़नी से तार ये कौन करुच्ची जाए रोषे बसे शीघ्र सैले पिला मैंने खाइबे आ कौन करिया देखते आम सैकेल आज तेल दिहे सैकेल जंग लगी जाइए कौन तेल दौरान वर्षा भी थोई दौरान पदारे रोषे कला घर भर पानी हो ना पदारे थुआ हो सैकेल अच्छी बोलिकी आम पेट पोषी हो ना पूरा उपास पड़जू सैकेल खराब हो गले तेल दौरान सैकेल सेमती क्या बाटा देल कहीं सेमती हो मैंने हरड़ डाली एति अच्छी हरड़ डाली से मुग भाजुची केते हरड़ डाली किणिक खाइबी अल्प हरड़ डाली मुग भाजिक रगड़ी पकई डाली करदेवी धुआं आखि पड़ुची जोरसे घर भर धुआं रही हो नहीं मुग भाजुची से भलसे भाजी चितल रगड़ी चली सैकेल सफा आउ गोटा कथा सांग मैंने अहनिशी गुटुका पार्टी केबे भी बंद ना सब बेले सांग मैंने गुटुका राति खैनी पार्टी पूरे सेमती शोबे अहनिशी कड़ा कड़ा जिनस बिना से रही पारे धुआं सांग मैंने घर भीतर धुआं चुली लगी घर धुआं पास करनी फैन दे खाऊँ ताती भात खाई हेनी से फैन दे आखि पड़ुची बिरी नुह मुग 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 डाली खाइबनी केते हर डाली किणी खाइब खा धन मुग डाली कौन खाती बुझे खाइब ना छुआ बोले कौन रोजगार के हर डाली के खाइब उपास पड़ो मुग डाली कहीं खाइबनी आखि पड़ुची बंद करदे धुआं बा जोरसोर धुआं रोजगार के माछ फाछ सब खोज मैंने भाई भौणी की शुआई खट उपर से जो दिन बाहर था जो दुमुंडिया साप ना कौन कहती से दिन ठार सांग मैंने तले आम शोऊनु तो बापा केवल तले शोचुं खटर जगह होनी बोलिकी मो पिला दी जन खट पर शोचे मुझे करू शोए पड़े बोलिकी आउ गोटा कथा सांग मैंने देखते आम एटी लुगापटा भांगिकी थोड़ी आलना रखा जगह नहीं रखिले सांग मैंने कौन हम जो धुआं है आमर सबू नला मैंने लुगापटा सबू नला हो जाऊँगी कांथ आपण मैंने देखुं कि नला देखा सबू आमर नला घर द्वार भी नला हो जाऊँगी कि भी भल से रहूना कौन कर मैंने एत जोर धुआं हो घरे रही भी होनी
ପଦାରେ ଲୁଗାପଡ଼ା ଶୁଖୁଥିଲା ସାଙ୍ଗମାନେ ବର୍ଷା ଉଠେଇକିରି ଆସିଲାଣି କ'ଣ ଦେଖିବା ଚାଲ। ହଁ ସାଙ୍ଗମାନେ ବର୍ଷା ଜୋରସୋରେ ଉଠେଇକିରି ଆସିଲାଣି। ବେବି ହେରିକା ଗାଧେଇଲେ ତାଙ୍କ ଜାମ୍ ପ୍ୟାଣ୍ଟ ଥୁଆ ହେଇଛି ଧୋଇ ନେଇ ଧୋଇବି। ଏପଟରେ ବର୍ଷା ଉଠେଇକି ଆସିଲାଣି ଲୁଗାଗୁଡ଼ା ତୋଳାତୋଳି କରିଦେବା। ସେଇ ପଇସାରେ ଇଏ ନେଇ ଆଇଲାନି ସୁଜି। କାହିଁ ଖାଇବନି ତା ଖାଇବା ଇଏ ଟିକେ ଆଇଲାନି ନଡ଼ିଆ ତେଲ ମୁଣ୍ଡରେ ଲଗେଇଥାନ୍ତି ସଫା କରିଥାନ୍ତି ଟିକେ ସୋରିଷ ଟିକେ ଆଇଲାନି ଫୁଟଣ ଫୁଟେଇବା ପାଇଁ ଦୋକାନ ହେଇନି। ହଁ କାଲି ତମେ ପଇସା ଆଣିଦେଲେ ଆଜି ପଇସା ନାହିଁ। କାଲି ପଇସା ଆଣିଦେଲେ ଆଜି ପଇସା ନାହିଁ। କ'ଣ କଲି ଆଣିଥିଲ ତମେ ତ କାଲି ଏଇଆକୁ ଆଇଲ ବଢ଼ି ଆଣିଥିଲ ଅମୁଲ ଆଣିଥିଲ ମୁଢ଼ି ଆଣିଥିଲ ସଉଦା କ'ଣ କଲ? ସଉଦା କ'ଣ କଲ? କାଲି ତ ବଢ଼ି ଆଣିଥିଲ ମୁଢ଼ି ଆଣିଥିଲ ଅମୁଲ ଆଣିଥିଲ ଲଙ୍କା ଆଉ ଗୁଣ୍ଡ ଆଣିଥିଲ। ଏଇଥିରେ ତମର ସବୁ ସରିଗଲା ସବୁ ସରିଗଲା ବାକି ହଁ ରିଫାଇନ୍ ତେଲ ତମେ 500 ଟଙ୍କା କାଲି 600 ଟଙ୍କା ଆଣିଛ। 600 ଟଙ୍କାର କ'ଣ ଏତିକି ଛୋଟ ମୋଟ ଜିନିଷ ରିଫାଇନ୍ ତେଲ ହଉ ରିଫାଇନ୍ ତେଲ ଅମୁଲ ଗୋଟା ମୁଢ଼ି ଆଉ ଗୋଟେ ଇଏ କ'ଣ ବା ହଁ ସେଇଥିରେ ତ 600 ସରିଗଲା। ଶୁଖିଲା ଲଙ୍କା ଆଣିଥିଲି ଶୁଖିଲା 10 ଟଙ୍କାର ଆଣିଛ ଏତିକି ମୁଁ ଦେଖିନି। କାଲି ମୁଁ କ'ଣ ଆଣିଥିଲି ଶୁଖିଲା ଲଙ୍କା ବଢ଼ି 10 ଟଙ୍କାର ହଁ 30 ଆଉ ମୁଢ଼ି 20 ହଁ ତାପରେ ଆଉ କିଛି ଆଣିଦେଲି ସକାଳୁ ରେଜା ନଥାଉ ସେ ପୁଣି ରଖିବ ନା ନାଇଁ ନା ଫେରେଇବ ତାକୁ ଗୋଟେ କରାଇବି ଫେରେଇବ କି ମନ କୁହ ବେପାର କରିଥାନ୍ତି ବିଶ୍ୱାସ କର ମୁଁ କହୁନି ରେଜା କରିକି ଆଣିଛି କାହିଁକିନା ସକାଳୁ ସବୁ ଲୋକ ରେଜା କରି ବସିନଥାଏ ଯାହା ବି ଗୋଟେ କରାଇ ତୋ ପାଇଁ ଆଣିଛି 2ଟା ରୁଟି ଏ ତାଉ ହାତ ପେana ତାଙ୍କ ଇଏରେ ପଳେଇଆ ତାଙ୍କ ବାକି 30 ଟଙ୍କା ଦେଇଦିଅ ସେଇଟା ଭଲ ଚାହାର ଖାଇବା ପାଇଁ ପଳେଇଆ ଆଉ କିଛି ଆଣୁନି ସେତିକି ଆଣ ହଁ ଅଯଥା କାହିଁ ପଇସା ଖର୍ଚ୍ଚ କରିବ ସେତିକି ଥାଉ। ତମର 30 ଟଙ୍କା ବାକି ଅଛି ଯାହା ଦେବାକୁ ହୁଏ ସେ ନେଇ ରଖିବାକୁ ପଡ଼ିଲା। ତାଙ୍କ କତିରୁ ଆଗରୁ 30 ଟଙ୍କା ରୁଟି ରହିଥିଲା ତାଙ୍କ ପଇସା ଦିଆ ହେଇନଥିଲା। ଖାଇଦିଅ ଚା ମିଠା ହେଇନି ଚିନି ଆଉ ଟିକେ ପକେଇ ଗୋଳେଇ ଦିଅ ଅଖା ପାରି ଖାଇବ ଯାହା ବୁଞ୍ଚି ହେଲେ ଖାଇପାରିବ ସେ ତଳେ ପଇଲେ ଆଉ ଖାଇପାରିବନି ନା କନ୍ଧନ ନା ଆକୁ ମାଗିଲେ ଦବ ବା ଗୋପାଲ ଏତେ ଚାହା ନାଇଁ ଲୋ ତୁ ଏତେ ଚାହା ପିଇନା ପିଇବ ମୁଁ ଟିକେ ମଡ଼େଇ ଖାଇଦେବି ର ଖାଇଦିଅ ରାତି ଥିବ ଫୁଟଣ ନୁହଁ ସେ ଯୋଉ ନିମିକି ନୁହଁ ନିମିକିରେ କଳା ଜିରା ହଁ କଳା ଜିରା ନିମିକିରେ ପଡେନି ସେ କଳା ଜିରା ଖା ଭଲ ଲାଗୁନି ଦେଖିଲେ କଣ ହବ ଏବେ କଣ ତମେ ଘରେ କରିବ ଶିଖୁଛି ମୁଁ ମୋର ଏକା ଶିଖୁଛି କୋଉ ମିସ୍ତ୍ରୀ ପାଖରେ ଶିଖିଲେ କଣ ଆକୁ କଲେ କଣ ହବ ବାଣି ଫାଣି ଦେଲା ବେଳକୁ ଏକା କରିକି କାହାକୁ ଡାକି ଆଣିଲି ଇଏ ବାଣି ଫାଣି ପାଇଁ ଆକୁ ଶିଖୁଛ ଘରର ମେନ୍ ବାଣି ନା ମୁଁ ଥରେ 2 ଥର କରିଛି ନା ମାପଟା ଦେଖୁଛି କେତେ ଫୁଟ ମାଇଲ ମାନେ ଏଇ ମପା ମପି କଲେ ବାଣ୍ଟା କରିବା ପାଇଁ ସୁବିଧା ହବ ସବୁ ଆଉ କିଛି କହିବେ ନାଇଁ ଟୋକାରେ ଭେଜା ଅଛି ଆଉ 7 ଫୁଟ ନାଇଁ କରେକ୍ଟ ଠିକ
1 इंच पानी देखिए कि नहीं 1 इंच फांकुची आ 1 इंच फांकले माने ये सेंटरटा ये सेंटर आई नापे लागू 5 गुड़ी उठी जाऊ देखलु 5 गुड़ी उठी माइला 5 गुड़ी कम भी जाऊँ कौन सिफ्टी हो जाए 5 गुड़ी इंच बढ़ी जाऊँ 6 इंचटा भी 100 कर सूता मारियो ମାନେ କ'ଣ ପାଇଁ ମାପ ଘର ମାପ ଯୋଉ କରିକି ଘର ତିଆରି କରନ୍ତି ମାନେ ଆସିବ ଯେ କରେକ୍ଟ ଘର ଠିକ୍ କ'ଣ ଗୁଡ଼ା ନାହିଁ ଫିତା ଯୋଉ ଦିଅନ୍ତି ଆଉ ଏମିତି ଘର ଏଇଟା ହେଇଛି ଆମର ଏ 4 ଘର ଘର ହେଇଛି ତମେ ଦେଖିବ କେମିତି କ'ଣ କାନ୍ଥ ସିଧା ରହିଲା କି ବଙ୍କା ରହିଲା ହେଲା ବାଣି ମାରିକି ରାଇଟ୍ ଆଙ୍ଗେଲ କେମିତି ଜାଣିବ ତମେ ନା ଓଳ ମାରିଦେଲ ସୂତା ମାରିକି ନେଇଗଲ ଏଇଟା ଯୋଡ଼େଇ ସିଧା କରିଦେଲ କିନ୍ତୁ ତା ସିଧାରେ ବି କ'ଣ ଗୁଡ଼ା ଅଛି ବଙ୍କା ଅଛି କି ଦେବାଲ ସିଧା ଅଛି ଯଦି କ'ଣ କରେକ୍ଟ ଆସିଲା ତାହେଲେ ଜାଣିବ ଯେ ପୁରା ଘର ରାଇଟ୍ ପୁରା ହେଇଛି ସେଇଟା ସବୁ ଦେଖିବା ଦରକାର ଆଇଡ଼ିଆ ଦରକାର ଆଇଡ଼ିଆ ନହେଲେ ପାଣି ହେଇଯିବ କ'ଣ काकी मत दे लो बुदा करी ତ ଖାଇବୁ ତାକୁ ଆଉ ତ କିଏ ଆଣିଥିଲା ମା ବିଲୁରୁ ଆଣିଥିଲା ସୁନ୍ଦର ଲାଗୁନି ତ କାଇଁ ଅଣ୍ଡାଟା ନେଇ ଆସିଲ କାହିଁକି ତାକୁ ଖାଆନ୍ତି ତୁ ଯୋଉ ଅଣ୍ଡା ଦଉ ତତେ କିଏ ନେଇ ଆସେ ତୋର ଅଣ୍ଡା ଦିଅନ୍ତି ନାହିଁ ହଁ ମଣିଷ ଅଣ୍ଡା ଦିଅନ୍ତି ନାହିଁ ଏ ଫାଟି ଯାଇଛି ତା ଛୁଆ ଫୁଆ ହେଇଯାଇଥିବ ଏବେ ହଁ ବା ଏଇଖୁଣି ତ ସକାଳ ଆଖି ବୁଲୁଛି ଜାଣିପାରୁନି ଥଣ୍ଡାରେ ତ ଆଖି ଫୁଲୁଛି ତୁ କାଇଁ ପଖାଳ ନ ଖାଇଲେ କ'ଣ ହବନି ରାଗ ତ ଆପା ଚକଟି ଦେଇଛନ୍ତି ଜାଣିକିରି ବୋହେବା ତୁ ଖା ଚୁପୁଡ଼ିକିରି ଖାଅ ପଖାଳ ଆଡ଼େ କାଡ଼େ ଅଲଗା କାଡ଼େ ଖାଦ୍ୟ ପାଉଁରୁଟି ଆଉ ଆଣିବନି ଦେଖିଲ ସେ ଖାଉଛନ୍ତି ଖାଇଲେ ଦେହ ପ୍ରତି ଖରାପ ଯେ ଜାଣିଛ ସେଇ ପଇସାରେ ଚୁଡ଼ା ନେଇ ଆସିବ ସୁଜି ନେଇ ଆସିବ ଆହୁରି ଭଲ ରାଗ ଚକଟି ଦେଇଛ ଯୋଡ଼ାଇ ଆଉ ରାଗ ବେଶୀ ଖାଇଲେ ହାକୁଡ଼ି ମାରେ ଲାଗୁନି ପାଣି କାହିଁ ଖୋଜୁଛୁ ତୁ ପିଇବୁ କହିଲେ